ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་བཞུགས་པའི་སྐྱབས་གནས་དམ་པ་ཏེ་ནེ་རིན་པོ་ཆེ་ལྷན་རྒྱས། ཏེ་ནེ་གསུང་ཆོས་ད་སལ་ལ་མཛད་མཁན་ནི་ཏེ་ནེ་དགེ་བའི་བཤེས་གཉེན་མཁན་པོ་དགེ་བཤེས་ལྷན་རྒྱས་དང་། ཏེ་ནེ་ཚོགས་གཙོ་གཙོས་པའི་ཚོགས་མི་ཡོངས་ལ་ཡང་འཚམས་འདྲི་བཀྲ་ཤིས་བདེ་ལེགས་ཞུས་ཏེ། འོ་ད་མདང་ང་ཏང་ཏེ་ནེ་ད་སྒྲོལ་དཀར་ཡིད་བཞིན་འཁོར་ལོ་ཧ་ལ་ལེ། ཏེ་ནེ་ང་ཏང་ཝའིཊ་ཏཱ་ར་ཡ་སི་ཏཱ་ར་ཞུ་ན་ཏེ་ནེ་ཁོང་ནི་ཏེ་ནེ་ང་ཏང་སྒྲུབ་ཐབས་ཀྱི་འབྱུང་ཁུངས་ཙོགས་ཤིག་ཞུས་ཡོད། འོ་ད་ཏེ་སང་ང་ལ་ང་ཏང་ཏེ་ནེ་སྒྲོལ་ལྗང་ངི་འབྱུང་ཁུངས་ཙོགས་པོ་ཙ་པིག་ཞུས་པིན། འོ་ད་དེ་རིང་ཏེ་ནེ་ང་ཏང་ད་བདེན་པའི་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོ་ཏེ་ནེ་ཁོང་རང་ཏེ་ནེ་བསྟེན་ན་མཛད་དེ་ཏེ་ནེ་ང་ཏང་སྐུ་ཚེ་ད་ཞུ་ཅེས་དོན་དག་པོ་ཏེ་ནེ་སྒྲོལ་དཀར་དག་ས་ང་ཏང་སྒྲོལ་དཀར་འཕགས་མ་ཡིད་བཞིན་འཁོར་ལོའང་ཞུ་ནོག། ཏེ་ནེ་ཁོང་རང་ཏེ་ནེ་བསྟེན་ན་མཛད་དེ་ཏེ་ནེ་ཁོང་ང་ཏང་སྒོམ་མ་མཛད་དེ་ཏེ་ནེ་ཁོང་ལ་སྐྱབས་སུ་སོང་སྟེ་ཏེ་ནེ་སྐུ་ཚེ་ནང་ཏེ་ནེ་དངོས་གྲུབ་ཏེ་ནེ་བརྙེས་པ་ཞུས་ཏེ་ད་དངོས་གྲུབ་ཐོབ་མཁན་ནི་ཏེ་ནེ་སྐྱེས་བུ་དམ་པ་མཆོག་ཏུ་གྱུར་པ་དཔག་ཏུ་མེད་པ་ཞིག་ཏེ་ནེ་རྒྱ་གར་འཕགས་པའི་ཡུལ་ལའང་ཕེབས་ཀྱག། འོ་ད་དག་ས་བོད་ཁ་བ་ཅན་གྱི་ཡུལ་ལྗོངས་ལའང་ཏེ་ནེ་ཕེབས་མཁན་ནི་ཏེ་ནེ་ངོ་མཚར་རེ་པ་ཏེ་ང་ཏང་ཏེ་ནེ་གསུང་ཚུལ་མ་མང་པོ་ཞིག་ཡོད་དེ་ནོག་མོལ་ལ་ནོག། ད་ངོ་མཚར་བའི་ཏེ་ནེ་ང་ཏང་གཏམ་ཞུ་ཅེས་མེད་ན་ད་པད་ང་ཏང་གསུང་ཚུལ་ཙོགས་པོ་མ་མང་པོ་ཞིག་ཡོད་ཀྱག། ཀ་བོ་ང་ཏང་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོ་ལ་སྨོན་ལམ་བཏབ་སྟེ་གསོལ་བ་སྨོན་ལམ་བཏབ་སྟེ། འོ་ད་ཏེ་ནང་ནེ་དེ་རིང་ཏེ་ནེ་ང་ཏང་ཏེ་ནེ་དཔེ་མཚོན་ཙོགས་ཤིག་ང་ཏང་ཞུ་ན་ཏེ་ནེ་སྔོན་མ་ཞིག་ཏེ་ནེ་བཀའ་གདམས་པའི་དགེ་བའི་བཤེས་གཉེན་ཆེན་པོ་ཀ་བོའི་ཁོང་ངི་མཚན་ལ་ཏེ་ནེ་ཅི་ཞུ་ཀྱག་ཞུ་ན་ཀ་ཏོ་ཏེ་ནེ་བགྲེས་པ་ཞུ་ནོག་ཧ་ལ། བགྲེས་པ་བཀའ་གདམས་པའི་དགེ་བའི་བཤེས་གཉེན་ཆེན་པོ་བགྲེས་པ། འོ་ད་ཁོང་ང་ན་ལ་མ་ཏེ་ཟུག་ཞིག་གཟིགས་ཀྱག་གསུང་ང་མཛད་འདུག། འོ་ད་ཕྱག་དཔེ་གུན་ནེ། འོ་ད་ཉི་མ་ཏེ་ནེ་ང་ཏང་ཉི་མའི་དཀྱིལ་འཁོར་ཞུ་ནོག་པ། ད་ཉི་མ་ཧ་ལ་ལེ། ཏེ་ནེ་ཉི་མ་ང་ཏང་ནུབ་ནེ་ཤར་ཏེ་ཏེ་ནེ་ཤར་ལ་ཏེ་ནེ་ག་ས་ལ་ཏེ་ནེ་ན་ལ་མ་གཟིགས་ཀྱག་ཞུ་ནོག་ཧ་ལ་ལེ། ད་དུས་རྒྱུན་ཏེ་ནེ་ཤར་ནེ་ཤར་ཏེ་ནུབ་བ་ང་ཏང་ཉི་མ་ག་ཤོག་ག་ཉི་མ་སྐྱོད་ཅོག་ག། ད་ཡི་བོ་ཏེ་ནེ་ཉི་མ་ནུབ་ནེ་ཤར་ཏེ་ཏེ་ནེ་ཤར་ལ་ཏེ་ནེ་སྐྱོད་ད་ལ་ཏེ་ནེ་ཉི་ལ་མ་བཞུགས་པ་སང་འོ་ད་ཏེ་བོ་ཏེ་ནེ་ཁོང་རང་ངི་ཏེ་ནེ་བླ་མ་སྤྱན་སྔ་བ་ཞུ་བ་མཛད་ཀྱག། ད་ང་ཨི་ཟུག་ཏེ་ནེ་རྨི་ལམ་ཞིག་མཐོང་ཧ་ལ། ད་ཨི་རྨི་ལམ་པོ་ཅི་ནོག་ངན་པ་ཞིག་མེན་འགྲོ་མོལ་ཏེ་ཏེ་ནེ་སྤྱན་སྔ་བ་གསུང་ང་མཛད་པ། ཏེ་ནེ་སྤྱན་སྔ་བས་ཏེ་གསུང་ང་མཛད་ཀྱག། འོ་ད་ཉི་མ་ཏེ་ནེ་རླུང་དུ་ལོག་པ་རླུང་དུ་ལོག་པ་བྱ་བ་ཕྱི་ལྟས་ཡིན་མོལ་ཏེ། འོ་ད་ཉི་མ་ཏེ་ནེ་མགོ་ལོག་ག་ཏེ་ནེ་ང་ཏང་དག་ས་ང་ཏང་ཟེར་ན་མགོ་ལོག་ག་ཏེ་ནེ་ནུབ་ཕྱོགས་ནེ་ཤར་ཕྱོགས་ག་ཡོང་ཅེས་པོ་ཏེ་ནེ་མ་ནེ་ཉེ་རང་ཏེ་ནེ་ད་ཕྱི་ལྟས་གྲོངས་ཤེས་སི་ལྟས་ཙོགས་པོ་ཙོགས་ཤིག་ཡིན་ནོག་གསུང་ང་མཛད་ད་ཅིག་ཧ་ལ། ཏེ་ནེ་འོན་ཀྱང་ཡིན་ན་ཡང་མོལ་ཏེ་ད་ཧ་ལེ་ཏེ་ནེ་དག་ས་ང་ཏང་འོ་ཏེ་ད་སྤྱན་སྔ་བས་ཧ་ལེ། སྤྱན་སྔ་བས་ཡིན་ཀ་ཡང་འོ་ད་ཉེ་རང་ཏེ་ནེ་ཕྱི་ལྟས་སླེབས་ཟ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་གྲོངས་ཤེས་སི་ཏེ་ང་ཏང་ད་གྲོངས་ཤེས་ལ་ཐག་ཆོད་ཅེས་ལ་ཡོད་ན་ཀ་ཏོ་ཏེ་ནེ་ང་ཏང་ཡན་ལག་ཚང་མ་པད་རྐང་པ་ཡང་རྐང་པ་ལག་པ་ཚང་མ་པད་ང་ཏང་འདུག་སྟངས་ནོག་པ་ལེ། འོ་ད་སྤྱན་སྔ་བས་ཏེ་གསུང་ང་མཛད་ཀྱག། ཏེ་ནེ་ཉེ་རང་རྐང་ལག་ཡན་ལག་ཚང་མ་འདུག་ན་ཡང་ཧ་ལ་མ་ནེ་ད་ང་ཏང་ཞུ་ན་མ་ནེ་མ་འགུལ་ན་ཡང་ཏེ་ནེ་འཆི་བ་ཏེ་ནེ་མི་རྫོགས་མི་སྲིད་པ། འོ་ད་ཏེ་ནེ་འཆི་བ་ཞུ་མཁན་པོ་ཏེ་ནེ་ང་ཏང་ང་རྫོགས་ཐབས་ཡོད་ཧ་ལ། ཏེ་མ་ནེ་མི་ཏེ་ནེ་ངས་ཤི་ཅེས་སི་ཀ་ནེ་ངས་ཏེ་ནེ་ཐར་མ་བཅུག་ཐར་མ་ནེ་ཐར་བཅུག་ཅེས་སི་ཏེ་ནེ་ང་ཏེའོ་ཉན་ཅེས་ཡོད་མོལ་ཏེ་ཧ་ལ། ཏེའོ་ཅི་ཡིན་མོལ་ལ་ཅིག་ན་ཏེ་ནེ་དག་ས་ང་ཏང་བགྲེས་པ་ད་དག་ས་ང་ཏང་བཀའ་གདམས་པའི་ཏེ་ནེ་དགེ་བའི་བཤེས་གཉེན་ཏེ་ནེ་བགྲེས་པས་ཏེ་ནེ་ཏེའོ་ང་སལ་ལ་མཛད་ད་ཏེ་ཟ་ཏེ་ནེ་ང་ཏང་སྒྲུབ་ཐབས་ཟབ་མོ་ཀའོ་ང་ཏེ་ནེ་མ་ནེ་ད་སལ་ལ་མཛད་མོལ་ལ་ཅིག་ནང་འོ་ད་ཏེ་ནེ་དག་ས་སྒྲོལ་དཀར་ཡིད་བཞིན་འཁོར་ལོའི་སྒྲུབ་ཐབས་འདི་ཁོང་ང་ཏེ་ནེ་གསུང་ང་མཛད་ཀྱག་མོལ་འདུག་པ། ཏེ་ནེ་ཁོང་ང་སལ་ལ་མཛད་ཀྱག་མོལ་འདུག་པ། འོ་ད་ཏེ་ན་ནང་བཞིན་ཏེ་ནེ་ཡང་ང་ཏང་དག་ས་ལ་སྟོད་སྟག་རི་བ་ཡིན་ཟེར་མཁན་ནི་ཏེ་ནེ་རྣལ་འབྱོར་པ་ཞིག་ཕེབས་ཀྱག་པ་ལེ། འོ་ཏོ་ཕེབས་པ་ཅིག་ནང་ཏེ་ནེ་འོ་ཏེ་ཁོང་ང་ཏེ་ནེ་དག་ས་བཀའ་གདམས་པའི་དགེ་བའི་བཤེས་གཉེན་ཆེན་པོ་བགྲེས་པས་ཏེ་ནེ་ཕྱག་པོ་སྟན་ན་ཕྱག་གི་རི་མོ་སྟན་ན་མཛད་ཀྱག་པ་ལེ། ཕྱག་གི་རི་མོ་སྟན་ན་ཅིག་ནང་ཏེ་ནེ་ཏེའོ་གསུངས་ཀྱག། དག་ས་ང་ཏང་ལ་སྟོད་ནེ་ཡིན་ཟེར་བའི་ཏེ་རྣལ་འབྱོར་པ་བས་ཏེའོ་གསུངས་ཀྱག། ད་བཙུན་པ་མོལ་ཏེ་ཧ་ལ་བཙུན་པ་ཁྱོད་རང་ཏེ་ནེ་ཆོས་ཀྱི་ལས་འཕྲོ་ཁྱད་པར་མ་ཉེ་རང་ཏེ་ནེ་བདེན་པ་ཆོས་སི་པད་ལས་འཕྲོ་ད་མ་ནེ་བདེན་པའི་ཏེ་ནེ་སངས་རྒྱས་ཀྱི་བསྟན་པ་ཏེ་ནེ་ཕན་ཅེས་སི་པད་ཏེ་ནེ་ལས་འཕྲོ་ཟེར་ན་ང་ཏང་ཟེར་ཏེ་ད་མ་ནེ་ལས་ཀྱི་འཕྲོ་མ་ ཁྱད་པར་ཅན་ཅིག་འདུག་པ། ཨིན་ནའང་ཉེ་རང་ཏེ་ནེ་ལོ་གསུམ་གྱི་ཏེ་ནེ་ཚེ་མ་ནེ་མི་རུག་ཟེར། ད་ཉེ་རང་ཚེ་ཚད་ཙོགས་པོ་ལོ་གསུམ་མ་ནེ་མི་རུག་མོལ་ལ་ཅིག་ན། འོ་ད་ཏེ་ནེ་དག་ས་ང་ཏང་དགེ་བའི་བཤེས་གཉེན་བགྲེས་པ་ཡོད་ནོག་པ། ད་ཁོང་ངི་ཕྱག་མཐིལ་བོ་ཕྱག་གི་རི་མོ་བོ་ཏེ་ནེ་དག་ས་ང་ཏང་སྟག་རི་བ་ཏེ་ནེ་ལ་སྟོད་སྟག་རི་བ་རྣལ་འབྱོར་པ་ཏེ་གཟིགས་ས་ཅིག་ན། འོ་ད་ཏེ་ནེ་ཏེ་མོལ་ཀྱག་ཧ་ལ། ད་ཏེ་ནེ་ཏེ་སྟིང་ནེ་ཏེ་གསུང་ང་མཛད་ཅིག་ཏེ་དག་ས་ང་ཏང་དགེ་བའི་བཤེས་གཉེན་བགྲེས་པ་ཉིད་ཏེ་ནེ་ད་ཨི་ཟུག་པ་ཆོས་ལ་ཐོས་བསམ་པ་ཐོས་པ་དང་བསམ་པ་མ་ཧྲན་ཏེ་མཛད་དེ་ཀྱག་པ། ཏེའོ་མ་ནེ་ཏེ་ནེ་མ་ནེ་བོར་སལ་ཀྱག་མོལ་འདུག་པ། ད་ཐོས་བསམ་མཛད་ཅེས་པོ་བོར་སལ་མ་ནེ་ཁོང་ཀ་ནེ་ཤོལ་སྐྱོད་ཀྱག། ང་ཏི་ཟེར་ན་ལ་དྭགས་པའི་ན་ཤོལ་སྐྱོད་ཀྱག་མོལ་འདུག་པ། འོ་ད་ཏེ་ཟེར་ཏེ་དུས་སུ་ཏེ་ནེ་ཁོང་ནེ་ཏེའོ་མོལ་ཀྱག། ཅི་ཙམ་ཞིག་ང་ད་ཙམ་ཞིག་ངའི་ཚེ་ལྷག་མ་ཐུང་ཐུང་ཞིག་ཙམ་ཞིག་ལུས་ཏེ་ཡོད་མཁན་པོ་ཏེ་ནེ་མ་ནེ་བདེ་བ་ད་མ་ནེ་ད་ང་ཤི་ཅེས་ཟེར་ནོག། ཏེ་བོའི་ཕི་ཡ་ཏེ་ནེ་མ་ནེ་སྙིང་ངི་དཀྱིལ་ནེ་ཏེ་ནེ་པ་ཆོས་གཤའ་མ་ཞིག་ཅོ་ཨིན་མོལ་ཏེ། ད་བདེན་པ་ད་ཏེ་ནེ་ད་མ་ནེ་ང་ཏང་དག་ས་ང་ཏང་ཕྱག་དཔེ་གཟིགས་ཤེས་དང་ད་པ་ཏེ་མང་པོ་སྦྱང་ཅེས་ཚང་མ་བོར་ར་མཛད་དེ་ནང་འོ་ད་ཏེ་ནེ་ཅི་མཛད་ཀྱག་ཟེར་ན། ད་ཏེ་ན་ཙམ་ཞིག་ལུས་ཟིན་ཏེ་ལུས་ཁོང་བཞུགས་བཞུགས་བར་དུ་ཏེ་བོའི་བར་ལ་ཏེ་ནེ་བདེན་པའི་པ་འཆི་བ་ཤི་ཅེས་ཟེར་མཁན་པོ་པ་སྙིང་ཁུང་རུས་པའི་གཏིང་ཡ་པ་བཅུག་སྟེ་ཏེ་ནེ་ཆོས་ཤིག་ཏེ་ང་དུས་ཚོད་ཙམ་ཞིག་ཡོད་ན་ཏེ་བར་དུ་ངས་ཆོས་ཤིག་མཛད་དེན་མོལ་ཏེ། ཏེ་ལ་ཏེ་ནེ་བླ་མ་ཁྱད་པར་ཅན་ཅིག་བཙལ་ལ་ལ་ང་ལ་བཙལ་དགོས་བསམ་སྟེ་ཁོང་ཕེབས་ས་ཅིག་ན་ཏེ་ནེ་དབུས་ཕྱོགས་ཀ་ཕེབས་ཀྱག། དག་ས་ང་ཏང་བོད་དེ་དབུས་ཕྱོགས་ཀ་ཕེབས་ས་ཅིག་ན་ཏེ་ནེ་ལམ་དུ་ཏེ་ནེ་དགེ་བའི་བཤེས་གཉེན་ལས་ནག་པ་ཞུ་མཁན་པོ་མཇལ་ལ་མཛད་ཀྱག། ཁོང་ལ་ནི་དགེ་བའི་བཤེས་གཉེན་ལས་ནག་པ་མཇལ་ལ་ཅིག་ན་སྔར་རི་ལོ་རྒྱུས་ཚང་མ་ཞུ་ཡ་མཛད་ཀྱག། ད་ང་ཨི་ཟུག་རྣལ་འབྱོར་པ་ཞིག་མཇལ། ཏེ་ནེ་ཁོང་ནེ་ཕྱག་གི་རི་མོ་ལྟ་ཅིག་ན་ཏེ་ནེ་ང་མ་ནེ་ལོ་གསུམ་མི་མ་ཚེ་ཚད་མ་ནེ་མི་རུག། ད་ཏེ་ཨི་ལོ་གསུམ་པའི་ནང་ཏེ་ནེ་ང་བདེན་པའི་ད་ཡང་སྐྱེ་བ་བཟང་པོ་ལེན་ཅེས་ཤིག་དང་ཏེ་ནེ་བདེན་པའི་དམྱལ་བ་ཡི་དྭགས་དུད་འགྲོ་དང་ངན་སོང་གསུམ་མ་མི་སྐྱེ་ཅེས་སི་ང་ཏེ་ནེ་གདམས་ངག་ཁྱད་པར་ཅན་ཅིག་ཨིན་ན་པ་ལོ་གསུམ་པའི་ནང་སལ་མོལ་ལ་ཅིག་ན་ཧ་ལ་ལེ། ཏེ་ནེ་ལས་ནག་པའི་ཏེ་ནེ་དགེ་བའི་བཤེས་གཉེན་ཆེན་པོ་ལས་ནག་པའི་ཞལ་ནེ་ཏེ་ནེ་བྱང་ཆུབ་སྒྲུབ་པ་ལ་ཏེ་ནེ་ལམ་གྱི་བར་ཆད་སེལ་བའི་ཐབས། འོ་ཉེ་རང་བྱང་ཆུབ་སྒྲུབ་ཧ་ལ་ད་སངས་རྒྱས་ཀྱི་གོ་འཕང་ང་ཕེབས་ཤེས་སི་ཕི་ཡ་ཏེ་ནེ་ང་ལབ་དང་ཏེ་པ་འོ་ད་ང་ཏང་སངས་རྒྱས་ཀྱི་གོ་འཕང་ང་ཕེབས་ཤེས་སི་ཕི་ཡ་ཏེ་ནེ་མ་ནེ་ཚེ་རིང་མོ་ཞིག་མ་ལུས་ན་ད་ང་ཏང་མ་ནེ་ཚེ་ཐུང་ཞིག་ནང་ང་གྲོངས་སྐྱོད་ན་ཏེ་བོ་བར་ཆད་དེ་ནོག་པ། འོ་ཏེ་བར་ཆད་སེལ་ཅེས་སི་ཐབས་ཁྱད་པར་ཅན་ཅིག་ང་ལ་ཡོད་མོལ་ཏེ། ཏེ་ནེ་ལས་ནག་པའི་ཏེ་ནེ་ཡོད། ཏེ་ཁྱོད་རང་ངས་སྟན་ཨིན་མོལ་ཏེ་ཧ་ལ་ལེ། ཁྱོད་རང་ཏེ་ནེ་པ་ཐུགས་བདེ་མོ་མཛད་དེ་མ་ནེ་ཁོ་རང་བདེ་བ་དང་ཉམ་པོ་སྐྱིད་པོ་ནང་ཉམ་པོ་བོལ་མོ་མཛད་བོལ་བོལ་མཛད་དེ་ཁྱོད་རང་ཏེ་ནེ་བཞུགས་མོལ་ཏེ་ཧ་ལ་གསུངས་ཏེ་ཏེ་གསུང་ང་མཛད་དེ་ཏེ་ནེ་སྒྲོལ་མ་དཀར་མོའི་ཏེ་ནེ་རྗེ་བཙུན་སྒྲོལ་མ་དཀར་མོའི་ཏེ་ནེ་སྒྲུབ་ཐབས་གདམས་ངག་དང་གདམས་ངག་ཚང་མ་ཏེ་ནེ་སུའི་སལ་ལ་མཛད་ཀྱག་ཟེར་ན་འོ་ད་ཏེ་ནེ་ང་ཏང་དག་ས་བཀའ་གདམས་པའི་དགེ་བའི་བཤེས་གཉེན་ཏེ་ནེ་བགྲེས་པ་ཞུ་མཁན་པ་ཕུལ་ལ་མཛད་ཀྱག། འོ་ད་ཁྱོད་རང་ཡང་གཞན་མ་ས་ཀྱད་དཀར་བའང་མ་ཆ། འོ་ཡི་ང་ཡོད་ས་འདུག་ཨིན་ནེ་ཀ་འདུག་ག་མཛད་དེ་ཏེ་ནེ་པད་སྒོམ། ཏེ་ནེ་རྗེ་བཙུན་སྒྲོལ་མའི་རྗེ་བཙུན་སྒྲོལ་དཀར་ཡིད་བཞིན་འཁོར་ལོའི་ཏེ་ནེ་ཁོ་རང་གསུང་ང་ཏེ་ནེ་ཏེ་བོའི་གདམས་ངག་ཁོང་གི་སྒོ་ནེ་ཏེ་ནེ་གདམས་ངག་ཚང་མ་སལ་ལ་མཛད་མཁན་པོ་ཁྱོད་རང་པད་རྒྱལ་ལ་བཅོས་ཏེ་ཉམས་ལེན་མཛད་ཞུས་ཀྱག་ཧ་ལ། ཏེ་ནེ་ཁོང་ཏེ་ནེ་ཀ་ཏེ་ནེ་སྒྲུབ་པ་རྩེ་གཅིག་ཏུ་པད་ཟླ་བ་11་ཕེབས་པིན་མོལ་འདུག་པ། རྗེ་བཙུན་སྒྲོལ་མའི་སྒྲུབ་ཐབས་རྗེ་བཙུན་སྒྲོལ་མ་དཀར་མོའི་སྒྲུབ་ཐབས་མཛད་དེ་ཟླ་བ་11་ཕེབས་ས་ཅིག་དང་ཏེ་ནེ་རྗེ་བཙུན་སྒྲོལ་མའི་ཞལ་དངོས་སུ་པ་གཟིགས་པིན་མོལ་འདུག་པ། དག་ས་ང་ཏང་གི་བཀའ་གདམས་པའི་དགེ་བའི་བཤེས་གཉེན་བགྲེས་པ་འོ་ཏེ་གཟིགས་ཏེ་ཏེ་ནེ་ཏེ་ཀ་ནེ་ཁོང་ད་ལོ་གསུམ་མ་ནེ་ཨི་ཟུག་ག་བཞུགས་ཤེས་མེད་ཀྱག་པ། ཏེ་ནེ་སྒྲོལ་མའི་ཞལ་གཟིགས་ཡོངས་ཏེ་ཁོང་ལོ་60་ཙམ་ཐུབ་པིན་མོལ་འདུག་ག་ལེ། དགེ་བཤེས་ཏེ་ནེ་བཀའ་གདམས་པའི་དགེ་བའི་བཤེས་གཉེན་ཆེན་པོ་བགྲེས་པ། ཏེ་ནེ་བདེན་པའི་ཏེ་ནེ་སེམས་ཅན་ལ་ཏེ་ནེ་ང་ཏང་ཕན་ཐོགས་པར་འོང་མོལ་ཏེ་ཏེ་ནེ་རྗེ་བཙུན་སྒྲོལ་མའི་ལུང་བསྟན་ན་མཛད་དོ། ཏེ་ནེ་ཁྱོད་རང་སེམས་ཅན་ལ་མ་ནེ་ཏེ་ནེ་བདེན་པའི་མ་ད་འགྲོ་བ་སེམས་ཅན་ཚང་མ་ལ་མ་ཕན་ཐོགས་ཆེན་མོ་ཡོང་མོལ་ཏེ་ཏེ་ནེ་རྗེ་བཙུན་སྒྲོལ་མ་ཁོང་རང་ཞལ་གཟིགས་ཏེ་ཏེ་གསུང་ང་མཛད་དོ། ཏེ་ནེ་ཏེ་སྟིང་ནེ་ཏེ་ནེ་དགུང་ལོ་60་བ་ཕེབས་ས་ཅིག་དང་ཡང་རྗེ་བཙུན་སྒྲོལ་མ་གསོལ་བ་བཏབ་པ་མཛད་དོ་ལེ། རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ན་རྗེ་བཙུན་སྒྲོལ་མས་ཏེ་ནེ་ངའི་སྐུ་ཞིག་བཞེངས། ངའི་སྐུ་ཞིག་ཁྱོད་རང་བཞེངས་མོལ་ཏོ་ཧ་ལ་ལེ། ཏེ་ནེ་ལོ་10་ཙམ་ཡང་སྡོད་དོ། འོ་ད་ལོ་60་གི་སྟིང་ནེ་ཏེ་ནེ་ཡང་རྗེ་བཙུན་སྒྲོལ་མའི་ཞལ་གཟིགས་ཡོངས་ཏེ་ཏེ་ནེ་ད་ཡང་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ན་ཏེ་ནེ་ཅི་མཛད་དོག། ཏེ་ནེ་ཁྱོད་རང་ངའི་སྐུ་ཞིག་བཞེངས་ན་འོ་ད་ཏེ་བོའི་ཏེ་ནེ་ལོ་ཙམ་ཡང་ལོ་10། ད་ལོ་60་སྐྱོད་ད་ལེ། ང་ལ་ལོ་3་མ་ནེ་མེད་ད་ལེ། ཏེ་ནེ་ལོ་60་ཚོན་མོལ་ཏེ་ཏེ་ནེ་ལོ་60འི་སྟིང་ནེ་ཡང་རྗེ་བཙུན་སྒྲོལ་མའི་ཞལ་གཟིགས་ག་མཛད་དེ་ད་ཡང་ལོ་རྗེ་བཙུན་སྒྲོལ་མའི་སྐུ་ཞིག་བཞེངས་པ་ཡང་ལོ་10་ཙམ་བཞུགས་པིན་མོལ་འདུག་ག་ལེ། ཏེ་ནེ་ཡང་ཏེ་ཁོང་ངི་ཅི་མཛད་པིན་མོལ་འདུག། ཏེ་ནེ་རྗེ་བཙུན་སྒྲོལ་མའི་བྲིས་སྐུ་ཞིག་ད་ང་ཏང་བྲིས་སྐུ་སྐུ་ཐང་ཙོགས་ཤིག་བྲིས་སྐུ་ཞིག་བཞེངས་ཏེ་ཏེ་ནེ་སྐུ་ཚེ་ལོ་70་ཚོད་པིན་མོལ་འདུག། 70་ཡང་རིང་ང་སྐྱོད་པིན་མོལ་འདུག། ཏེའི་སྟིང་ནེ་ཡང་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ན་ཡང་ངའི་སྐུ་ཞིག་བཞེངས་མོལ་ཏོག། ཏེ་ནེ་ཡང་ལོ་10་ཐུབ་པིན་མོལ་ཏེ་ཡང་རྗེ་བཙུན་སྒྲོལ་མའི་གསུང་ང་མཛད་དོ། ཏེའི་སྟིང་ནེ་ཏེ་ནེ་རྗེ་བཙུན་སྒྲོལ་མའི་ང་ཏང་ལུགས་སྐུ་ཞུ་ཅེས་མ་ན་དག་ས་ལུགས་སྐུ་ཟེར་ན་ད་ཡང་ང་ཏང་ལུགས་ཏེ་ཧ་ལ་ཡང་ང་ཏང་ད་ར་གན་ཨིན་འགྲོ་ད་གསེར་ཟངས་ཨིན་འགྲོ་ཀ་ཟུག་ག་ཏེ་ལུགས་སྐུ་ཞིག་བཞེངས་ང་མཛད་དོ། བཞེངས་ང་ཅིག་ན་ཡང་དགུང་ལོ་ཏེ་ནེ་80་བར་དུ་ཡང་ལོ་10་ཚོད་དེ་དགུང་ལོ་80་བར་དུ་བཞུགས་པིན་མོལ་འདུག། ཏེ་ནེ་ཡང་འོ་ཏེ་དག་ས་ང་ཏང་འོ་ཏེ་སྐུ་བོ་སྐུ་ཏེ་འོ་ཏེ་སྐུ་གཉིས་ཀ་ང་ལ་བྲིས་མཛད་ཁན་ནི་སྐུ་བོ་དང་ཏེ་ནེ་སྟིང་ནེ་བཞེངས་མཛད་ཁན་ནི་ཏེ་ནེ་ང་ཏང་ལུགས་སྐུ་གཉིས་ཀ་ཏེ་ནེ་མ་བྱིན་རླབས་ཆེན་པོ་ཨིན་ནོག་མོལ་ཏེ་ཏེ་ནེ་སྟིང་ནེ་ར་འོ་ཏེ་དག་ས་སྐུ་ཐང་ཀ་ཏེ་ནེ་བཞེངས་མཛད་ཁན་ནི་ཏེ་ནེ་རྗེ་བཙུན་སྒྲོལ་མ་དཀར་མོའི་སྐུ་བོ་ཏེ་ནེ་རྭ་སྒྲེང་དུ་བཞུགས་པ་དག་ས་ང་ཏང་བོད་ལ་ཏེ་ནེ་བདེན་པའི་ཏེ་ནེ་ཆོས་རྗེ་དཔལ་ལྡན་ཨ་ཏི་ཤས་བཞེངས་མཛད་ཁན་ནི་ཏེ་ནེ་རྭ་སྒྲེང་སྒྲོལ་མ་ལྷ་ཁང་མོལ་ཏེ་ཧ་ལ་ལེ་རྭ་སྒྲེང་ང་བཞུགས་ཏེ་ཡོད་མོལ་ཏེ་ཏེ་གསུང་ང་མཛད་འདུག་ག། ཏེའི་སྟིང་ནེ་ཏེ་ནེ་ཁོང་དགུང་ལོ་80་ཕེབས་ས་ཅིག་ནང་ཡང་ལ་ཡང་སྐྱར་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ནང་ཏེ་ནེ་རྗེ་བཙུན་སྒྲོལ་མའི་ཞལ་མངོན་སུམ་དུ་སྟན་ན་མཛད་དེ་ཧ་ལ་ལེ། ད་སྔན་མ་གཉིས་ཀ་ཏེ་ནེ་རྗེ་བཙུན་སྒྲོལ་མའི་ད་གསུང་ཙོགས་པོ་བརྗོད་ན་མཛད་ཀྱག་འདུག་པ་ནང་ནེ་སྟིང་མ་གསུམ་པ་བོའི་ཀ་ཏེ་ནེ་རྗེ་བཙུན་སྒྲོལ་མ་ཁོང་རང་ཞལ་དངོས་སུ་སྟན་ཏེ་ཏེ་ནེ་ངའི་སྐུ་ཞིག་བཞེངས་ན་ཡང་ཁྱོད་རང་ཏེ་ནེ་ལོ་15་ཙམ་ཐུབ་པར་འགྱུར་རོ་མོལ་ཏེ་ཡང་ལོ་15་བཞུགས་ཟིན་མོལ་ཏོ། ཏེ་ནེ་ཁོང་རང་ཏེ་ན་ཀ་ཏེ་ནེ་ད་བཞུགས་སའི་ཏེ་ནེ་གཟིམ་ཁང་ཙོགས་ད་གྲྭ་ཤག་ཙོགས་ཤིག་ཡ་སྒྲུབ་ཁང་ཙོགས་ཀ་ཟུག་ཞིག་ཡོད་ན་ཏེ་མདུན་ནེ་ཏེ་ནེ་གྱང་པའི་ཀ་རྩིག་པ་ཙོགས་པ་ཏེ་ནེ་ང་ཏང་ནང་ངི་ཏེ་ནེ་རྩིག་པའི་ཞལ་ལི་ཀ་ཏེ་ནེ་རྗེ་བཙུན་སྒྲོལ་དཀར་རི་ཏེ་ནེ་ང་ཏང་སྐུ་ཞིག་ཏེ་ཨི་ཟོ་བ་བཞེངས་བཅུག་ཏོ། ད་བྲིས་སྐུ་ཞིག་ཧ་ལ་ལེ་བྲིས་སྐུ་ཞིག་བཞེངས་ཅིག་ན་ཏེ་ནེ་ཡ་ཁོང་ལོ་15འི་བར་དུ་བཞུགས་པིན་མོལ་འདུག་པ། ཡང་ཏེ་ནེ་ལོ་15་བཞུགས་པ་ད་སྡོམ་ཏེ་ནེ་ད་ང་ལ་རྗེ་བཙུན་ཁོང་ལ་ལོ་མ་ནེ་ལོ་དགུང་ལོ་ཏེ་ནེ་ལོ་3་མ་ཁོང་དགོངས་པ་རྫོགས་སྐྱོད་ཅེས་ཡོད་པིན་ན་ཨིན་ན་ཡང་ཏེ་ནེ་རྗེ་བཙུན་སྒྲོལ་མའི་དང་པོ་གཉིས་ཏེ་ནེ་གསུང་བྱོན། གཉིས་པ་གཉིས་ཏེ་ཞལ་མངོན་སུམ་དུ་སྟན་ཏེ་ཏེ་ནེ་འོ་ཏེ་ཁོང་རང་བཞུགས་སའི་ཏེ་ནེ་ད་གཟིམ་ཁང་དང་གྲྭ་ཤག་དང་ཡ་སྒྲུབ་ཁང་ཀ་ཟུག་ཏེ་རྩིག་པའི་ཀ་རྗེ་བཙུན་སྒྲོལ་མའི་སྐུ་བཞེངས་མཛད་ད་ཅིག་ནང་ཏེ་ནེ་སྡོམ་ཏེ་ནེ་95་བཞུགས་པིན་མོལ་འདུག་པ་ལེ། འོ་ཏེ་འོ་ཟ་ཅིག་གི་ཏེ་ནེ་རྗེ་བཙུན་སྒྲོལ་མའི་ད་པ་ཁོ་རང་སྒྲུབ་པ་ཉམས་ལེན་མཛད་ན་ཏེ་ཟ་ཅིག་ཏེ་ནེ་རྗེ་བཙུན་སྒྲོལ་དཀར་རི་ང་ཏང་ཚེ་རིང་བའི་ལྷ་མོལ་ཏེ་ཏེ་ནེ་ང་ཏང་བདེན་པ་ཚེ་བར་ཆད་མེད་ཁན་ཏེ་ཟུག་མ་ནེ་ཡོང་ཐག་ཆོད་ཡོད་དེ་ཡོད་ནོག། ཏེ་ནེ་ཏེ་ན་ནང་བཞིན་ཅིག་ཏེ་ནེ་ཡང་ང་ཏང་མཉམ་མེད་དྭགས་པོ་རིན་པོ་ཆེ་ཡ་སྒམ་པོ་པ་དྭགས་པོ་རིན་པོ་ཆེ་ཏེ་ནེ་དགུང་ལོ་42་ཧ་ལ་ལེ་90་དགུང་ལོ་40་ཏེ་ནེ་དགུང་ལོ་ཏེ་ནེ་42་ལ་ཕེབས་པའི་དུས་ལ་ཏེ་ནེ་ཁོང་རི་ཁྲོད་དབེན་པ་ཞིག་ཡ་ཏེ་ནེ་མ་ནེ་ད་ཁོ་རང་མཚམས་ཁང་ཞིག་ཡ་སྒྲུབ་པ་རྩེ་གཅིག་ཏུ་མཛད་དེ་ཏེ་ནེ་རྟོགས་པ་ད་ཁོང་ང་དགུང་ལོ་41་བར་དུ་མ་རྟོགས་པ་ཁྱད་པར་ཅན་མང་པོ་འཁྲུངས་མཛད་དེ་ཡོད་ཀྱག། ད་བདེན་པའི་ཏེ་ནེ་མ་ནེ་རྟོགས་པ་མངོན་དུ་ཕེབས་ཚར་ཏེ་ཡོད་ཀྱག། ཨིན་ན་ཡང་ཏེ་རྟོགས་པ་མངོན་དུ་ཕེབས་ཏེ་ཡོད་ན་ཡང་ཏེ་ནེ་མཁའ་འགྲོ་མས་ཏེ་ནེ་ཁོང་ལ་ཏེ་གསུང་བ་མཛད་དོ། མཁའ་འགྲོ་མའི་ལུང་བསྟན་ཡོང་སྟེ་ཏེ་ནེ་ཉེ་རང་ངི་ཏེ་ནེ་སྐུ་ཚེ་ཚད་པོ་ལོ་3་མ་ནེ་མེད་མོལ་ཏེ་ཨ་ད་ལུང་བསྟན་ན་མཛད་དོ། ཏེ་ནེ་ཁོང་ནི་ལྟོས་ས་ཏོ་ཁོང་བདེན་པ་ད་པ་རྒྱལ་ཁམས་ཕྱོགས་མང་པོ་ཕེབས་ཏེ་ཏེ་ནེ་ཐུགས་དམ་ཧ་ལ་ད་ལོ་3་མ་ནེ་མེད་མོལ་ལ་ཅིག་ནང་ད་བདེན་པ་བླ་མ་རྩ་འདྲི་རྩ་ཅན་ང་ལ་མཇལ་ཚར་ཏེ་ནོག། ཨིན་ནའང་རྟོགས་པ་མངོན་དུ་གྱུར་ཚར་ཏེ་ནོག། ད་རུང་ཨིན་ནའང་ཏེ་ནེ་བླ་མ་ཚད་ལྡན་མང་པོ་བཙལ་ལེན་ཅིག་ནང་ཏེ་ལོ་3་པའི་ནང་ད་པ་ཁོ་རང་ཐུགས་དམ་རྩེ་གཅིག་གི་ཕི་ཡ་མ་ནེ་ཏེ་ནེ་དར་མདོ་ཚང་མ་ཕེབས་ས་ཅིག་ནང་ཏེ་ནེ་དགེ་བའི་བཤེས་གཉེན་ཆེན་པོ་བགྲེས་པ་དག་ས་དགེ་བསྙེན་ཆེན་པོ་བགྲེས་པ་ཁོང་ད་དག་ས་པ་དགུང་ལོ་ཧྲིང་ཡ་མཛད་དེ་དགུང་ལོ་95་ཕེབས་ཀ་ནེ་ཏེ་ནེ་དགེ་བའི་བཤེས་གཉེན་ཆེན་པོ་བགྲེས་པ་དང་མཇལ་ཏོ། ཁོང་ནི་མཚན་པོ་ཏེ་ནེ་མ་ནེ་སྙན་གྲགས་ཅན་ཁོང་ནི་ས་ན་མཛད་དོ། དག་ས་མཉམ་མེད་སྒམ་པོ་པ་ཆེན་པོ། ཏེ་ནེ་ཏེ་དྲུང་ནེ་ཏེ་ནེ་ཁོང་ནེ་ཆོས་ཀྱི་འབྲེལ་བ་ཞིག་ཞུ་དགོས་ཤེས་རག་བསམ་སྟེ་ད་པད་ང་ལོ་3་མ་ནེ་མེད་དེ་བ་ཏེ་བས་ན་འབྲེལ་བ་ཞིག་ཞུ་དགོས་ཤེས་རག་བསམ་སྟེ་ཕེབས་ས་ཅིག་ན་ཏེ་ནེ་དགེ་བཤེས་བགྲེས་པའི་ཞལ་ནེ་ལྟོས་སོང་ད། ཁྱེད་རང་ཏེ་ནེ་མ་ནེ་སྐྱེས་བུ་མ་ཁྱད་པར་ཅན་ཧ་ལ་ལེ་ཏེ་ནེ་མ་ནེ་སེམས་ཅན་མང་པོའི་ཏེ་ནེ་འགྲོ་དོན་ཆེན་པོ་ཞིག་ཡོང་ཅེས་འདུག་གསུང་ང་མཛད་དོ། འོ་ད་ཏེ་སྟིང་ནེ་ཏེ་ནེ་དྭགས་པོ་རིན་པོ་ཆེ་ཏེ་ནེ་ང་ཏེ་ནེ་ སེམས་ཅན་མང་པོ་ད་སེམས་ཅན་ཚང་མ་ར་འགྲོ་དོན་མང་པོ་ཡོང་ཅེས་མེད་བླ་མ་མཁྱེན། ཏེ་ནེ་ང་མ་ནེ་ད་འགྲོ་དོན་ཅོ་ཅེས་སི་ལོང་ཡང་མེད་མོལ་ཏེ། ཏེ་ནེ་ཅི་ཟེར་ན་ང་མཁའ་འགྲོ་མའི་ལུང་བསྟན་ཡོད། ཏེ་ནེ་ངའི་ཚེ་ཚད་ཙོགས་པོ་ལོ་གསུམ་མ་ནེ་ང་མེད་མོལ་ལ་ཅིག་ན། ཏེ་ནེ་དག་ས་དགེ་བཤེས་བགྲེས་པོའི་ཞལ་ནེ། ཏེ་ནེ་སྔར་ན་འོ་ད་སྔར་ན་ཏེ་འོ་ད་ཏེ་ཁྱོད་རང་ཅང་མི་སྟོང་མོལ་ཏོ་ཧ་ལ། ཏེ་བོ་ཅང་ད་ཁྱེད་རང་ལྷོད་ལྷོད་མཛད་ན་འགྲིག་མོལ་ཏེ་ད་དག་ས་རྗེ་བཙུན་མཉམ་མེད་སྒམ་པོ་པ་ཆེན་པོ་ཏེ་ནེ་བཀའ་གདམས་པའི་དགེ་བའི་བཤེས་གཉེན་བགྲེས་པོ་ད་ཁྱེད་རང་ལྷོད་ལྷོད་མཛད་དེ་བཞུགས་ན་འགྲིག། ཅང་སྟོ་ཅེས་མེད་ཧ་ལ་ལེ། ཁྱེད་རང་སུ་ཡང་གནོད་པ་ཡོང་ཅེས་མེད། དཔེར་ན་ཏེ་བོ་གསུང་བ་མཛད་དོ། ཏེ་ནེ་རུ་ཁུང་འདྲུས་ཀྱང་ཨ་འུ་ཙི་མོལ་ཏེ་ཧ་ལེ། ཏེ་ནེ་རྐང་ལག་འཐོར་ཀྱང་ཨ་འུ་ཙི། ཏེ་ནེ་འཆི་ལྟས་སྣ་ཚོགས་འོང་ཀྱང་ཨ་འུ་ཙི་མོལ་ཏེ་ད་ཏེ་བོ་མོལ་ལ་མཛད་དོ། ཁྱོད་རང་མ་ནེ་ཁོ་རང་ད་དེ་རིང་ཐོ་རེ་འོ་ད་ང་ཏང་ཤི་ཅེས་ཡོད་ན་རོ་ཁུང་ཟེར་ཏེ་ད་ང་ཏང་སྤུར་ཁང་ཙོགས་ཅོ་ཆོག་པ། ཨའོ་ཏེ་བོ་ཅོས་ཏེ་ཡོད་ནའང་ཏེ་ནེ་ཨ་འུ་ཙི་ཞུ་ཅེས་པོ་ད་ང་ཏང་ཐུགས་ཚེར་མ་མཛད་ཟེར་ར་ཙོགས། ཨིང་ལིཤ་ན་ནོ་ཝ་རི་ཟེར་ར་ཙོགས་ཤིག་ཧ་ལ་ལེ། ཏེ་ནེ་རྐང་ལག་འཐོར་ཀྱང་ཨ་འུ་ཙི། ད་མ་ནེ་རྐང་ལག་ཡན་ལག་ཚང་མ་མ་ནེ་འདུག་སྟེ་མ་ནེ་ཁོ་རང་ཐོ་རེ་ནང་ལ་མ་ནེ་ཁོ་གཟུགས་པོའི་དབང་པོ་ཚང་མ་འདུག་སྟེ་ཡོད་ནའང་ཏེ་ནེ་ཉེ་རང་ཐུགས་འཚབ་མི་དགོས། ཉེ་རང་ཅི་ག་འཚབ་མི་དགོས་མོལ་དོ། འོ་ད་འཆི་ལྟས་སྣ་ཚོགས་འོང་ཀྱང་འོ་ད་འཆི་བའི་ལྟས་ཙོགས་མང་པོ་ཞིག་ཡོང་ནའང་ཨ་འུ་ཙི་མོལ་ལ་ཅིག་ཉེ་རང་ཅང་ད་ང་ཏང་ཞེ་ན་ཐུགས་ལ་ཕམ་མི་དགོས་འཚབ་མི་དགོས་མོལ་ཏེ། གདམས་པ་ཁྱད་པར་ཅན་ཡོད་པ་ཡང་ངའི་ལག་ག་ཏེ་ནེ་ཨི་ཟུག་གདམས་པ་ཏེ་ནེ་བྱིན་རླབས་དང་གདམས་ངག་ཁྱད་པར་ཅན་ཡོད་དོ་ཉེ་རང་ང་ཕུལ་ཡིན་མོལ་ཏེ། ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོའི་དབང་དང་སྒྲུབ་ཐབས་མ་ལུས་པ་ཏེ་ནེ་རྗེ་སྒམ་པོ་པ་ཆེན་པོ་ཏེ་ནེ་མཉམ་མེད་སྒམ་པོ་པ་ཆེན་པོ་ས་ལ་མཛད་དོ་ག། ཏེ་པད་སྒྲོལ་དག་ས་ང་ཏང་བྱིན་རླབས་ཡོད། ཏེ་ནེ་དགེ་བཤེས་བགྲེས་པོའི་ལག་ག་ད་པད་ཁོ་རང་ཐུགས་ཉམས་བཞེས་མཛད་ཀ་ནེ་ཏེ་ནེ་དཔུང་པ་རྐང་བཞིའི་ཚུལ་ལ་ཏེ་ནེ་མཉམ་མེད་སྒམ་པོ་པ་ཆེན་པོ་ས་ལ་མཛད་ད་ཅིག་ནང་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོའི་དབང་དང་སྒྲུབ་ཐབས་མ་ལུས་པར་ཁོང་ང་ས་ལ་མཛད་ད་ཅིག་ནང་ཏེ་ནེ་མཉམ་མེད་དག་ས་དྭགས་པོ་རིན་པོ་ཆེ་ཞུ་ནང་ད་ཡ་མཉམ་མེད་དྭགས་པོ་རིན་པོ་ཆེ་ཏེ་ནེ་ཐུགས་རྒྱུད་ལ་ཏེ་ནེ་ཉམས་སུ་བཞེས་ཏེ་པད་སྐུ་ཚེ་མ་ནེ་འཕྲིན་ལས་མ་རིང་མོ་ཡོངས་པིན་མོལ་དོ་བ་ལེ། སྐུ་ཚེ་འཕྲིན་ལས་ཏེ་ནེ་ཐ་པད་མཐར་ཕྱིན་ནས་མཛད་པིན་མོལ་དོ་བ། འོ་ད་འོ་ཡི་བོ་ཏེ་ནེ་བདེན་པའི་ད་ང་ཏང་ཏེ་ནེ་རྗེ་བཙུན་སྒྲོལ་དཀར་ཡིད་བཞིན་འཁོར་ལོ་ང་ཏང་གསོལ་བ་སྨོན་ལམ་བཏབ་ན་བདེན་པའི་ཏེ་ནེ་ང་ཏང་བར་ཆད་སེལ་ཅེས་དང་འོ་ད་སྐུ་ཚེ་རིང་ཅེས་དང་འོ་ད་ཏེ་ནེ་ནད་ཡམས་དག་ས་ང་ཏང་ད་ཀོ་རོ་ན་བྷ་རེས་དང་ཏེ་ཚང་མ་བདེན་པའི་མ་ནེ་ཁོ་རང་ད་སེམས་རྩེ་གཅིག་ཏུ་སྒྲུབ་པ་ཉམས་ལེན་མཛད་དེ་ཏེ་ནེ་རྗེ་བཙུན་སྒྲོལ་དཀར་ཡིད་བཞིན་འཁོར་ལོ་དང་སྒྲོལ་མ་ལྗང་མོ་ང་ཏང་གསོལ་བ་སྨོན་ལམ་བཏབ་ན་བདེན་པའི་ད་མ་ནེ་བདེན་པ་ད་ང་ཏང་ལྷོ་སྙིང་བྲང་གསུམ་གཏད་དང་གོ་ས་ནོག་པ། ད་ལེ་བདེན་པའི་ད་ཆ་ལ་ཆོ་ལེ་ཉ་ལ་ཉོ་ལེ་ཡོང་ང་ད་ཧེ། ཏེ་ནེ་ང་ཏང་རྣམ་རྟོག་མཛད་དེ་ཅིག་ན་ཐེ་ཚོམ་མཛད་དེ་ཅིག་ན་ཨིན་སི་དི་ད་ཧེ་ཀ་ཙེ་ཏེ་ཟུག་ཟེར་ཅིག་ནང་ཏེ་ནེ་བཞུགས་ན་འོ་ད་ཏེ་ནེ་བདེན་པའི་རྗེ་བཙུན་སྒྲོལ་མའི་ཏེ་ནེ་ད་ང་ཏི་ཕྱོགས་ནེ་དད་པ་ཤུགས་དྲག་དང་ལྡན་པའི་པ་ཐུན་མོང་མ་ཡིན་པའི་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་སྟེ་ཏེ་ནེ་སྒྲོལ་མའི་གཟུངས་སྔགས་བགྲང་ང་མཛད་ཅེས་ཏེ་ནེ་སྒྲོལ་མ་21་བཏོན་ན་མཛད་ན་ཏེ་ནེ་ཨ་བོ་ཕྱོགས་ནང་སྒྲོལ་མའི་ཞལ་གཟིགས་བདེན་པའི་ད་མྱུར་བ་ཡིན་ཟེར་ཁན་བོ་མ་མགྱོགས་པ་ཡིན་ཟེར་ཁན་ཧ་ལ་ལེ་མ་ནེ་ཁོ་ར་གློག་ལྟར་འཁྱུག་མོལ་ཏེ་ད་ཡི་ཡོག་ག་དག་ས་ང་ཏང་སྒྲོལ་མ་21་གི་འགྲེལ་པའི་ནང་བདེན་པའི་སྤྱན་ནི་སྐད་ཅིག་གློག་དང་འདྲ་མ་ཟེར་ཏེ་ད་ཏེ་ཚང་མས་ཏེ་ནེ་ང་ཏང་འགྲེལ་བཤད་ཚང་མ་ཚིར་ཚིར་ལ་ཡོང་ཅེས་ཟེར་ནོག། སྐྱོད་པ་སང་ད་ཏེ་ནེ་བདེན་པའི་རྗེ་བཙུན་སྒྲོལ་མ་ང་ཏང་སྙིང་ནེ་གསོལ་བ་སྨོན་ལམ་བཏབ་པ་མཛད་ན་འོ་ད་སྒྲོལ་དཀར་ཡིད་བཞིན་འཁོར་ལོ་ཡིན་ནའང་འདྲ་ཏེ་ནེ་སྒྲོལ་མ་ལྗང་མོ་ཡིན་ནའང་འདྲ་འོ་ད་ཏེ་ན་ནང་བཞིན་ཅིག་དག་ས་ང་ཏང་ཏེ་ནེ་ཅི་ཞུ་ཆོག་ད་ལྷ་མོ་ལོ་གོན་མ་ཞུ་ན་འགྲིག། ད་སྒྲོལ་མ་ཁོ་རང་རྗེ་བཙུན་སྒྲོལ་མ་ཁོང་རང་གི་ཏེ་ནེ་ང་ཏང་ད་གང་ལ་གང་འདུལ་གྱི་ཏེ་ནེ་སྐུར་ཕེབས་ཏེ་ཏེ་ནེ་ང་ཏང་ཏེ་ཚང་མ་འགྲོ་བ་སེམས་ཅན་ཚང་མ་ཏེ་ནེ་ནད་དང་མུ་གེ་དང་ཏེ་ནེ་དམག་འཁྲུག་དང་ཏེ་འཇོམས་ཅེས་སི་ཕི་ཡ་ཏེ་ནེ་ཏེ་ནང་ནང་ཏེ་ནེ་ཚེ་བར་ཆད་མི་ཡོང་ཅེས་དང་ཏེ་ནེ་ནད་ཡམས་མུ་གེ་ཞི་ཅེས་སི་ཕི་ཡ་ཏེ་ནེ་སྒྲོལ་མ་ལ་ལྷག་པའི་ཏེ་ནེ་ང་ཏང་དག་ས་ཏེ་ནེ་སྐྱབས་བཅོལ་ཅེས་དང་ཏེ་ནེ་ཁོང་ནེ་གཟུངས་སྔགས་བསགས་ཅེས་དང་ཏེ་ནེ་ཏེ་བགྲང་ཅེས་ཚང་མའི་སང་ཏེ་ནེ་མ་ནེ་ད་བྱིན་རླབས་ཆེན་པོ་ཡིན་མོལ་ཏེ་ཟུག་ག་གསུང་ང་མཛད་འདུག། སྐྱོད་པ་སང་ད་དེ་རིང་ཨི་ཙམ་ཞིག་ཡིན། ཏེ་ནེ་ཐོ་རེ་ཡང་ང་ཏང་ཚིར་ཚིར་ལ་མུ་མཐུད་དེ་ད་སྒྲོལ་མའི་ད་ཅི་ག་ཚང་མ་ད་ང་ཏང་ད་བདེན་པའི་དངོས་གཞི་ཙོགས་ས་ལ་ལེ་ཏེ་ཞུ་ཅེས་སི་ཏེ་ནེ་བརྩོན་འགྲུས་ཅན། ཇུ་ལེ། ཐུགས་རྗེ་ཆེ།